ଲୁକର୍ ଧାନ୍ ବୋଲେ ଯେ ଲବଲବି ଯାଉଛେ। ଆରେ ଆମର୍ ଧାନ୍ ଯେ ସଟକି ଯାଇଛେ। ଇ ସଟକି ଗଲା ଧାନ୍‌କେ ଆମ ବୁଆ ମତେ ଯୁଗେଇ କରୁଛେ। ଯାଏସି ନା ବୁଆ। କାଏଁ ଚିନ୍ତା କରୁଛୁ ଗୋ କକା? ହାଁ? ଚିନ୍ତା ନାଇଁ କରବାର୍ ରେ ପିଲା, ମୁଇଁ ତ ମନ୍ ଦୁଃଖ କରୁଛେଁ। କାଁ ହେଲା ଯେ ମନ୍ ଦୁଃଖ କରୁଛୁ ବୋ? ମନ୍ ଦୁଃଖ କାଁ କାଜେ ନାଇଁ କରମି? ତମର୍ ଡୁଲି ମନକେ ଯେ ଜଙ୍ଗେ ପେର୍ରେ ଲେଖା ପାଏନ୍ ଲଗେଇ ଦେଇଛ। ଆରୁ ଧାନ୍ ମାନେ ଯେ ଲପ୍ ଲପି ଯାଉଛି। ଆର୍ ମୋର୍ ଡୁଲି ଧାନ୍ ଦେଖ। ପାଏନ୍ ଟିକେ ବି ନାଇଁ ଦେଲ ଯେ ସଟକି ଗଲାନ। ମନ୍ ଦୁଃଖ କାଁ କାଜେ କରୁଛୁ ବୋ କକା ବୋ? ବୁଆ ତ ତୋତେ କହେଲା ବୋ, ତୋର୍ ଧାନ୍ ଗଜା ହେଲା ଦିନୁ ପାଏନ୍ ଲଗା, ପାଏନ୍ ଲଗା, ପାଏନ୍ ଲଗା ବୋଲେ କହେଲା। ତୁଇ ନାଇଁ ଲଗାଲୁ, ହେଟା କାର୍ ଦୋଷ୍? ଆମେ ଆଇମୁ ଆର୍ ଲଗେଇ ଦେମୁ କେ। ତୋର୍ ବୁଆ ତ ମତେ ଖାଲି ଅର୍ଡର ଦଉଛେ ନା ଆରୁ। ତୋର୍ ବୁଆ ତ ସର୍ବଜ୍ଞାନୀ। ଆଜ୍ ପାଏନ୍ ଟିକେ ଦିଅ ରେ ବୋଲେ ସେ ଅମକା ଲଗଉଛେ ଆଜି। ଆର୍ ଆଜି ମୁଇଁ କହିନି ଯେ ପାଏନ୍ ଟିକେ ଦିଅ ରେ ବୋଲେ ସେ ଢିମକା ଲଗଉଛେ। ଅମକା ଢିମକା ଚାନ୍ଦି ଗୁରୋ ଗୁରୋ ସବୁ ଲଗେଇ ଲଗେଇ କରି, ଲଗେଇ ଲଗେଇ କରି ମୋର୍ ଦିନ କାଲ୍ ପୁରାନ୍ କେ ବଢ଼େଇ ଦେଲ। ହେଥିର୍ ଲାଗି ମୋର୍ ଧାନ୍ ସଟକି ଗଲାନ। ତୁଇ ମୋର୍ ସାଙ୍ଗେ କେଚେର୍ କେଚେର୍ ନି ହ। ତୋର୍ ବୁଆକେ ପଠାବୁ ଯା, ତୋର୍ ବୁଆ ମୋର୍ ସାଙ୍ଗେ ଲଢ଼ବା। मेरा बाप नहीं तो भेजा है टीपा चिन्ह दे के पिलुल खेदने के लिए। ମୁଇଁ ଦିଶୁଛେ ରେ, ମୋର୍ ବଡି କେ ରେ। तोर बाप को भेजने का तेरी बस की बात नहीं है। କକା ବୋଲେ ସମ୍ମାନ ଦଉଥିନି। ହିନ୍ଦୀ କହୁଛେ ରେ, ଆମର୍ ବୁଆ ବି ମତେ ପଢ଼େଇଛେ। ମୁଇଁ ବି ଫଟା ହିନ୍ଦୀ କହେମି ରେ। चीर दूंगा, फाड़ दूंगा रे, ଇ ଜମିନ ମେ କା ତତେ ପୁରା ଗାଡ଼ ଦୁଙ୍ଗା, ଜାନିଛୁ? ଆର୍ ତୋର୍ ବୁଆକେ ତ କେରେଙ୍ଗ ଗାଡ଼ି ନେ ଉଠେଇ କରି ଫିକି ଦେଇ କରି ଆର୍ ପରେ ଏନ୍ତା କରି ଖେଚି ଦୁଙ୍ଗା। ତୋତେ ଜୁହାର କରୁଛେ ନେ ବୋ କକା, ଜୁହାର କରୁଛେ। ଆର୍ କଲ୍ କଲ୍ ନାଇଁ ହଉ ନେ ବୋ। ଆମ ବୁଆ ତ ପିରୁଲ ଖେଚବା ପଠେଇଛେ। ଯୋ ପିରୁଲ ଖେଚମା ଦୁଇ ଲୋକ୍ ମିଶି କରି, ଧାନ୍ ମୁଠେ ମୁଠେ ପାଏମା। ତୋର୍ ଡୁଲି ନେ ତୁ ପିରୁଲ ବସୁଛ। ଯୋ ଖେଚମା ଯୋ। ଚଲ୍, ଚଲ୍, ଚଲ୍। ବାବୁରେ। ହଁ। ହେନ୍ତା କରି ନାଇଁ ବଜନ ବେ ଆର୍ ହେନ୍ତା କରି ନାଇଁ ଖେଦନ୍ ପିରୁଲ। କେନ୍ତା ଖେଦସନ୍ ଦେଖ। ବଢ଼ିଆ ମାଛେ। ଏକା ଟିକେ ରହ। YouTube, YouTube. ଫୁର୍, ଫୁର୍। ଫୁର୍, ଫୁର୍। ଇନଷ୍ଟାଗ୍ରାମ, ଇନଷ୍ଟାଗ୍ରାମ। ଫୁର୍, ଫୁର୍। ହ୍ୱାଟ୍ସଆପ୍, ହ୍ୱାଟ୍ସଆପ୍। ଫୁର୍, ଫୁର୍। ଫ୍ରି ଫାୟାର, ଫ୍ରି ଫାୟାର। ଫୁର୍, ଫୁର୍। Facebook, Facebook. ଫୁର୍, ଫୁର୍। ହ୍ୱାଟ୍ସଆପ୍, ହ୍ୱାଟ୍ସଆପ୍। ଫିୟର, ଫୁର୍। ଫିୟର ଫୁର୍ ନାଇଁ ରେ। ଫୁର୍। ମିଷ୍ଟେକ୍ ମାଇ ଥୁତନା ବୋ କକା। ମିଷ୍ଟେକ୍ ମାଇ ଥୁତନା। ମିଷ୍ଟେକ୍ your ଥୁତନା। ହଁ। ମିଷ୍ଟେକ୍ ମାଇ ଥୁତନା ନାଇଁ, ମିଷ୍ଟେକ୍ your ଥୁତନା। ହଁ। ଚାଲ୍, ଆର୍ କାଣା ଅଛି ବାକି? PUBG, PUBG. PUBG, PUBG. Free fire, free fire. PUBG, PUBG. Instagram, Instagram. ଫୁର୍, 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 ୟୁଟ୍ୟୁବ୍, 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 ୟୁଟ୍ୟୁବ୍। ଫୁର୍, ଫୁର୍ ନାଇଁ କହୁଛୁ ଯେ। ଫୁର୍, ଫୁର୍ କର। ଫୁର୍, ଫୁର୍। ଇଟା ନାଇଁ ବାଜୁଛେ ଯେ, ବଜା। ବାବୁରେ, ଏ ପିଲା। ଆମେ କାଏଁ ଝଗଡ଼ା ହଉଛେ ନା ରେ ପିଲା? ଇ ପାନିର୍ କାଜି ବୋ କକା। ବୁଝଲୁ ତ, ଜଲ ହିଁ ଜୀବନ। ହଁ। ପାଏନ୍ ଟିକେ ନାଇଁ ମିଲଲେ ଲୋକ୍ ମରୁଛେ କି ନାଇଁ? ମରୁଛନ୍। ଆଜିର୍ ଜୀବନ କାଲକେ ନାଇଁ, ଆରୁ? କାଲକେ ଜୀବନ ଆଜି ନାଇଁ। ରାତି ତିରିକା ପୁରା। ଜିଇଁଥିଲା ଜିବକା, ଆର୍ ମରିଗଲା ଛେପକା। ହଁ। ବୁଝଲୁ? ହଁ। ଜୀବନ ହଉଛେ କାଣା? ଗୁଟେ ପାନିର୍ ଫୁଟକା। ହଁ। ବୋଲେ ଦର୍ପଣ ଭଲିଆଟା, କାଁଚ ଭଲିଆଟା, ହେଲା? ଛିଁ ଦେଲେ ଫାଟି ଯିବା। आया तू अकेला, जाएगा भी अकेला। ହଁ। ବୁଝଲୁ? आया तू अकेला जग में, जाए भी अकेला है। चार दिन की जिंदगी ये, 4 दिन का मेला है। ବୁଝଲୁ? 4 ଦିନର ମେଲା ଏ। ଦୁନିଆକେ ଆମେ ଆସିଛୁଁ। ବାକି 4 ଦିନର ମେଲା। ଦୁନିଆକେ ଆସିଛୁଁ, କାନ୍ଦି କାନ୍ଦି ଆଇଛୁଁ ନି? ହଁ। ଆରେ ଗଲା ବେଲକେ ଲୋକକେ କନ୍ଦେଇକିନା ଯିମା। ସତ୍ କି ନାଇଁ? ହଁ। ଆଇଲା ବେଲେ କେନ୍ତାରେ କାନ୍ଦିଥିଲୁ? କାନ୍ଦିଥିଲୁ? ହଁ। ଗଲା ବେଲକେ ଲୋକକେ କାଁଜେ କନ୍ଦାବୁ? ତୁଇ ଯଦି ଭଲ୍ କାମ କରୁଥିବୁ, ତତେ ଲୋକ୍ ହେତାବେ, ଆରେ ଇ ଲୋକ୍ ଗୁଟେ ଭଲ୍ ଥିଲା, ଆର୍ ମରିଗଲା। ହେନ୍ତା ହେତେ କିନା କାନ୍ଦବେ କି ନି? ହଏ। ଲୋକକେ କନ୍ଦେଇକିନା ଗନା କି ନି ଏଟା? ହଏ। ବୁଝଲୁ? ହେଥିର୍ ଲାଗି କାଁ ବୋଲସନ୍? ଜିଇଁଥିଲେ ଜିବକା ଆର୍ ମରିଗଲେ ଛେତକା। ହେଥିର୍ ଲାଗି କାର୍ ସାଙ୍ଗେ ଝଗଡ଼ା ପତର୍ ନାଇଁ ହେବ। ହଁ। କାର୍ ସାଙ୍ଗେ ବିରୋଧ ନାଇଁ ହେବ। ହଁ। ସବୁ ଲୋକ୍ ମିଶିକିନା ଥିମା। ହଁ। ଭାଇଚାରା ହେଇକିନା ଥିମା, ବୁଝଲୁ? ହଁ। ହେଥିର୍ ଲାଗି ଝଗଡ଼ାକେ ଆଗକେ ନାଇଁ ବଢ଼ାବ। ହଁ। କି ଅଙ୍ଗରାଜ ଏନେ ଘି ନାଇଁ ଡାଲବ। ହଁ। ଯେବେ ବି ତ ଆମେ ମରମା ଏକା, ହଏ କି ନି? ହଏ। ହେଥିର୍ ଲାଗି ଇ ମଲେ କେ ତୁଇ ଜମିନ ବାଡ଼ି ପଇସା ପତର କେ ମୁଡ଼େ ବୁଇକିନା ନେବୁ କେଁ? ନାଇଁ। ନାଇଁ ତ ନଉ। ଆର୍ କାଁ କାଜି ଆମେ ଝଗଡ଼ା ହେଇଯିମା କହ? ହଁ। ଯେତେ ଦିନ ଅଛୁ, ପୁରା ସାଙ୍ଗେ ମିଲିମିଶି କରି ସବୁ କାମ କର୍ମା। ଯେ ଯେନ୍ତା କମାବା ସେନ୍ତା ଖାଏବା, ହେ କି ନି? ହଁ। ଯାର୍ କମେଇକେ ସେ ଖାଏବା କି ନି? ଯାର୍ କୁଟୁମ୍କେ ସେ ବି ପୁଷବା। ହେଥିର୍ ଲାଗି ଲୋକର୍ ନେ କାମ କରବାର୍ ଯେନ୍ତା କି ମାର୍ ମୁର୍ ଝଗଡ଼ା ହେଇକିନା ନାଇଁ ରହେବାର୍ କଥା, ବୁଝଲୁ? ହଁ। ହଉ ବାବୁ, ଚାଲ୍, ଧୁଇଲୁ ତ। ଯୋଉ ନା, ମୁଇଁ ପାଠ୍ ବି ପଢ଼ି ଯିବାର୍ ଅଛେ। ହଁ, ଚାଲ୍, କେନ୍ତା? ହେଥିର୍ ଲାଗି ଝଗଡ଼ା ପତର୍ ନାଇଁ ହେବ, ଚାଲ୍।